ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଅସ୍ତ୍ରବିରତି ସହମତି ହେବାର କିଛି ଘଣ୍ଟା ଉତରୁ ପାକିସ୍ତାନ ତରଫୁ ଅନ୍ତର୍ଜାତୀୟ ସୀମାରେଖା ଆର୍ ନିୟନ୍ତ୍ରଣ ରେଖାନ ବାର ବାର ଅସ୍ତ୍ରବିରତି ଉଲ୍ଲଂଘନ କରାଯାଇଛି ବୋଲି ବୈଦେଶିକ ସଚିବ ବିକ୍ରମ ମିଶ୍ରି କହିଛନ୍। ଗଲା ରାତି ସାମ୍ବାଦିକମାନକୁ ସୂଚନା ଦେଇକରି ଶ୍ରୀ ମିଶ୍ରି କହିଛନ୍, ପାକିସ୍ତାନର ଅସ୍ତ୍ରବିରତି ଉଲ୍ଲଂଘନର ଉଚିତ ଜବାବ ଦିଆଯାଇଛି। ଭାରତ ସରକାର ଘଟଣାକେ ଗମ୍ଭୀରତାର ସହିତ ନେଇକରି ଅସ୍ତ୍ରବିରତି ଉଲ୍ଲଂଘନ ଘଟଣା ଲାଗି ଉଚିତ ପଦକ୍ଷେପ ନିଆଯିବା ବୋଲି ଶ୍ରୀ ମିଶ୍ରି କହିଛନ୍। भारत और पाकिस्तान के डीजीएमओज के बीच जो पिछले कुछ दिन से चल रही सैन्य कार्रवाई को रोकने का समझौता हुआ था, पिछले कुछ घंटों से इस समझौते का पाकिस्तान की ओर से घोर उल्लंघन हो रहा है। भारतीय सेना जवाबी कार्रवाई कर रही है और इस सीमा अतिक्रमण से निपट रही है। सेना ने इस स्थिति पर कड़ी नजर रखी हुई है और उसे किसी भी अतिक्रमण से निपटने के लिए ठोस और सख्त कदम उठाने के लिए आदेश दे दिए गए हैं। ସେଆଡ଼େ ଗଲାକାଲି ଦୁହି ଦେଶ ଭିତରେ ଅସ୍ତ୍ରବିରତିକେ ନେଇକରି ପ୍ରାଥମିକ ପର୍ଯ୍ୟାୟ ଆଲୋଚନା ହେଇକରି ସହମତି ହେଇଥିଲା। ନୂଆଦିଲ୍ଲୀନ ଥିବାର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ବାସଭବନନ ଗଲାକାଲି ଗୁଟେ ଜରୁରୀ ବୈଠକ ବସିଥିଲା। ବୈଠକଥି ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂହ, ବୈଦେଶିକ ବ୍ୟାପାର ମନ୍ତ୍ରୀ ଡକ୍ଟର ଏସ୍ ଜୟଶଙ୍କର, ଜାତୀୟ ସୁରକ୍ଷା ପରାମର୍ଶଦାତା ଆଉ ତିନ୍ହି ସେନାର ମୁଖ୍ୟଙ୍କର ସହିତ ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଥିଲେ। ଆତଙ୍କବାଦର କେନ୍ସି ଧର୍ମ ନାଇନ ଆର୍ ହିଂସାର କେନ୍ସି ଶାସ୍ତ୍ର ନାଇନ ବୋଲି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍। ଗଲାକାଲି ରାଜଭବନର ନ୍ୟୁ ଅଭିଷେକ ହଲ୍ ଠାନେ ହେଇଥିବାର ଗୁଟେ ଖାସ୍ କାର୍ଯ୍ୟକ୍ରମଥି ପହଲଗାଁव ଆତଙ୍କବାଦୀ ଆକ୍ରମଣ ଘଟଣାକେ ନେଇକରି ଗଭୀର ଦୁଃଖ ପ୍ରକାଶ କରବାର ସହିତ ସେନାବାହିନୀକେ କଡ଼ା ସମର୍ଥନ କରବାର ଲାଗି ରାଜ୍ୟପାଳ ଆହ୍ୱାନ ଦେଇଛନ୍। କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେଇକରି ଆତଙ୍କବାଦ ମାନବତା ବିରୋଧଥି ଗୁଟେ ଯୁଦ୍ଧ ଆଏ ଆଉ ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷଥି ସଭେ ଏକଜୁଟ ହେଇକରି ଦେଶର ଲାଗି ନିଜର କର୍ତ୍ତବ୍ୟ କରବାର ଲାଗି ସେ ଆହ୍ୱାନ ଦେଇଛନ୍। ଜମ୍ମୁ କେନ୍ଦ୍ରୀୟ ସଂସ୍କୃତ ବିଶ୍ୱବିଦ୍ୟାଳୟ ଛାତ୍ରଛାତ୍ରୀମାନେ ଓଡ଼ିଶା ଫେରିଛନ୍। ରାଜ୍ୟ ସରକାରଙ୍କର ଗୁଟେ ଖାସ୍ ଦଲର ସହଯୋଗଥି ଇ ଛାତ୍ରଛାତ୍ରୀମାନଙ୍କୁ ଓଡ଼ିଶା ଅନାଯାଇଛି। ଇହାଦେର ସ୍ଥିତିକେ ନଜରଥି ରଖିକରି ଜମ୍ମୁନ ସବୁ ଶିକ୍ଷାନୁଷ୍ଠାନ ବନ୍ଦ କରାଯାଇଥିଲା। ସେନ ଥିବାର ବିଶ୍ୱବିଦ୍ୟାଳୟର 114 ଜଣ ଛାତ୍ରଛାତ୍ରୀଙ୍କୁ ଓଡ଼ିଶା ଅନାଯିବାର ଲାଗି ରାଜ୍ୟ ସରକାର ପଦକ୍ଷେପ ନେଇଥିଲେ। ଆଏବା କାଏଲ୍ ସରକାରୀ ଛୁଟି ଥିବାନୁ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୋକକୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ରାଇଜେ ଖୁବ୍ ଜଲଦି ପାଞ୍ଚଟା ମହିଳା ଫାଷ୍ଟ ଟ୍ରାକ୍ କୋର୍ଟ ଥାପନା କରାଯିବା ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ଭୁବନେଶ୍ୱରନ ଗୁଟେ କାର୍ଯ୍ୟକ୍ରମଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଶ୍ରୀ ହରିଚନ୍ଦନ କହିଛନ୍, ମହିଳାମାନଙ୍କର ଉପରେ ନିର୍ଯାତନା, ଅପରାଧ, ଘରୋଇ ହିଂସା ବାଗିର ମାମଲାମାନଙ୍କର ତଦନ୍ତ କରିକରି ତୁର୍ତି ନ୍ୟାୟ ଦେବାର ଲକ୍ଷ୍ୟଥି ଇ କୋର୍ଟମାନ ଖୁଲାଯିବା। ଓଡ଼ିଶା ସହିତେ ରାଜ୍ୟର ଭିନ୍ ଭିନ୍ ଜିଲ୍ଲାନ ଗଲାକାଲି 2 ନମ୍ବର ରାଷ୍ଟ୍ରୀୟ ଲୋକ ଅଦାଲତ ହେଇଯାଇଛି। ଇଥି 1,92,003ଟା ମାମଲାର ସମାଧାନ ହେଇଥିବାର ବେଲକେ ଇ ବାବଦେ 130 କୋଟି 80 ଲାଖନୁ ଅଧିକା ଟଙ୍କାର ଜରିମାନା ଲାଗି ନିର୍ଦ୍ଦେଶ ଦିଆଯାଇଛି। ଇଥି 6634ଟା ପ୍ରି ଲିଟିଗେସନ ଆର୍ 1,85,369ଟା ଅଲଗା ମାମଲାର ସମାଧାନ ହେଇଛି। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ଯୁକ୍ତ 2 ପରୀକ୍ଷା ଫଲ୍ ଆଏବା ହପ୍ତା ବାହାରିବା। ଏକାଥରକେ ସବୁ ଷ୍ଟ୍ରିମ୍‌ର ରିଜଲ୍ଟ ବାହାରବା ବୋଲି ପରିଷଦ ତରଫୁ ସୂଚନା ଦିଆଯାଇଛି। ସିଆଡ଼େ କେନ୍ଦ୍ରୀୟ ମାଧ୍ୟମିକ ଶିକ୍ଷା ବୋର୍ଡ ପରିଚାଲିତ 10 ଆଉ 12 କ୍ଲାସ୍ ପରୀକ୍ଷା ଫଲ୍ ଭିଲ୍ ଆଏବା ହପ୍ତା ବାହାରିପାରେ ବୋଲି ବୋର୍ଡ ତରଫୁ କୁହାଯାଇଛି। ମନୁଷ୍ୟର ଜୀବନ ଆର୍ ସମାଜ ଗଢ଼ବାର୍ ଥି ମା'ର ଭୂମିକା ବହୁତ ଗୁରୁତ୍ୱପୂର୍ଣ୍ଣ ଆଏ। ମା'ମାନଙ୍କର ଉତ୍ସର୍ଗୀକୃତ ଜୀବନକେ ସୋର୍ କରିକିରି ଆଏଜ୍ ସାରା ପୃଥିନ ପାଲିତ ହେଉଛେ ମଦର୍ସ ଡେ, ମାତୃ ଦିବସ। ଫି ବଛର ମେ ମାସର 2 ନମ୍ବର ରବିବାର ଥି ଇ ଦିନ ପାଲନ କରାଯାଏସି। 1908 ମସିହା ଥି ପହିଲା କରି ଆମେରିକାର ପଶ୍ଚିମ ଭର୍ଜିନିଆର ଗ୍ରାଫ୍ଟନ ସହରନ ଥିବାର ସେଣ୍ଟ ଆଣ୍ଡ୍ରିୟୁସ୍ ମେଥୋଡିଷ୍ଟ ଚର୍ଚ୍ଚନ ମାତୃ ଦିବସ ପାଲନ କରାଯାଇଥିଲା। ବିହାର ଠାନେ ଚାଲିଥିବାର ଖେଲୋ ଇଣ୍ଡିଆ ଯୁବ କ୍ରୀଡ଼ା 2025 ଥି ଗଲାକାଏଲ୍ ଓଡ଼ିଶାକେ ଆଉ ଦୁଇଟା ସ୍ୱର୍ଣ୍ଣ ପଦକ ମିଲିଛେ। ଭାରା ଉତ୍ତୋଳନ ଥି ଜ୍ୟୋତ୍ସ୍ନା ଶବର ଆଉ ହର୍ଷବର୍ଦ୍ଧନ ସାହୁ ଇ ପଦକ ଜିତିଛନ୍। ସେନ୍ତା ଫୁଟବଲ ଆଉ ହକି ଖେଲ୍ ଥି ଓଡ଼ିଶା ପୁରୁଷ ଦଲ ସେମିଫାଇନାଲକେ ଯାଇଛି। ଇ ମାସର 27 ତାରିଖ ତକ୍ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ କେରଳ ଛୁଇଁବା ବୋଲି ପାଣିପାଗ ବିଭାଗ ଅନୁମାନ କରିଛେ। ସିଆଡ଼େ ରାଏଜେ ତାପମାତ୍ରା ବଢ଼ବାର୍‌କେ ଲାଗିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଗଲାକାଲି 16ଟା ଜିଲ୍ଲାର ତାପମାତ୍ରା 40 ଡିଗ୍ରୀ ଉପରେ ରହିଥିଲା। ସମ୍ବଲପୁରନ ଦିନର ସବୁନୁ ଜହ ତାତି 42.7 ଡିଗ୍ରୀ ସେଲସିୟସ୍ ରେକର୍ଡ କରାଯାଇଥିଲା। ଆଏବା 5 ଦିନ ତକ୍ ରାଏଜେ ଏନ୍ତା ପାଗ ଲାଗି ରହେବା ଆର୍ ଆଏଜ୍ 16ଟା ଜିଲ୍ଲାନ ଜବର ଖରା ହେବା ବୋଲି ବିଭାଗ ତରଫୁ ସତର୍କ ସୂଚନା ଜାରି କରାଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।